आज आम देखा आम दशम क्लासर विज्ञानर हूँ द्वितीय अध्याय चैप्टर ना कौन अम्ल क्षारक लवण है कौन चैप्टर ना अम्ल क्षारक ओ लवण हाँ कि नहीं ताहले पिलाने आम पूर्व क्लास रे पढ़ीचे नवम एवं अष्टम क्लास रे कौन पढ़ीचे आम जानीचे जे अम्ल जहाँ को आम इंग्लिश रे एसिड बोली कहवा है एसिड कहले जापर अम्ल जहाँकि आमको खट्टा लगे ताले अम्ल केमती चिन्हवा अम्लटा आमको कौन लगिला खट्टा लगिला बुझीगला सेमती क्षारक केमती चिन्हवा क्षारकटा आमको कौन लगिबो खारिया लागिबो है कि नहीं क्षारकटा आमको खारिया लागिबो आ लवणटा आमर लुण है लुण आम केमती टेस्ट जानीचे ताहले एथर आम जानिले अम्ल हूँ आमको खट्टा लगे बुझीगला क्षारक खारिया लगे एवं लवणटा हूँ आमर लुण ताहले पिला माने आमे गोटे लिटमस द्रवण नवा पिला माने लिटमस कागज तुम मैंने देखि किछि किंबा देखि नथिबो कौन लिटमस है लिटमस कागज बुझीगला ताहले आमे लिटमस कागज रे कौन करिबा ताहले पिला माने तुम मनकर घरे काहाकू एसिडिटी हेची ताहले आमे कौन खाउचे आमे इनो खाउचे किंबा आमे लेंबू रस विनेगार बा सोढ़ा द्रवण ए सबू आमे खाउचे हाँ कि नहीं काहेकि खाउचे काहेकि ना देख पिलाने आमको एसिडिटी हेची आमको अम्लीय हेची गोटे क्षारक द्रवण जेतेबेले आम पेट भितर पशिबो तार एसिडटा को प्रशमन करदेव माने कमेदेव ताले एसिड आसिले कौन क्षारकटा कमी ये जो एसिड आउ क्षारक मिसिले से तांकर कौन हो न्यूट्राल हो शून्य हो ताले आम देहरु एसिडटा चली जीवो हाँ कि नहीं ताहले पिला माने आमे नेक्स्ट पढ़िबा ताहले पिला माने आमे न चाखिकी केमती जानिबा ये अम्ल और क्षारक ताहले यहाँ वैज्ञानिक माने किछि उपाय अवलंबन कले ताहले आमको अम्ल खट्टा लगिला ताहले पिला माने लिटमस कागज कौन लिटमस कागज बुझीगला लिटमस कागज को कौन करिबा लिटमस बुझीगला ताहले अम्ल कौन करे एई लिटमस को कौन से नील जितेबले नील लिटमस आनिबा से कौन करिवो अम्ल करिवो नील को लाल करदब है सेमिति ताले आमे जानिदबा जेउ जीए नील लिटमस पेपर को लाल कर दउची सी हूँ अम्ल आ जे लाल को नील करदब से है क्षारक हाँ कि नहीं ताले नील को जी लाल कर नील लिटमस पेपर को जी लाल करे सी हूँ अम्ल आ लाल लिटमस को जी नील करे से हूँ कौन से हूँ गोटे क्षारक हाँ कि नहीं पिला माने ताले आउ गोटे आम घरे मध्य उपाय अवलंबन करि परिबा कौन हलदी हलदी मध्य सेमिति कौन गोटे सूचक माने सी अम्ल आउ क्षारक मध्य सूचना दिए पिला माने तुम घरे लक्ष्य करिथिबो धला लुगारे जदि हलदिया तरकारी पड़ी जाए है ताले दाग उपरे साबुन घसिले कौन से रंगटी छाड़ी जाए बा लोहित बादामी हो जाए है हलदिया माने येलो कलर है येलो कलर जदि पड़ी ताकू साबुन घसीदेले आमर कौन हो लोहित बादामी हो कौन हो लोहित बादामी हाँ कि नहीं ताहले लोहित बादामी कहीं हुए आम कौन घसिले साबुन घसिले ताले साबुनटा हूँ आमर कौन गोटे क्षारक बुझेला एमती आमर हलदी सुचाइला ताहले पिला माने लिटमस द्रवण हूँ एक नील लोहित रंजक बुझीगला ये लिटमस द्रवण आमर कौटी मिलता है थालो पिला ने बही धरिकी बसी मु बीट बाय बीट पढ़ाऊँगी ताको कौन अंडरलाइन कर चलती जोगुरा इम्पोर्टाट यह थालोफाइटा श्रेणीर शैवालिकरू निष्कासन करा जाए एवं सूचक भाव में व्यवहार करा जाए क्या लिटमस द्रवण ये आमर कौन सूचेला अम्ल कि क्षारक बुझीगला जेते बेले लिटमस द्रवणटा अम्लीय नुह कि क्षारीय नुह यार वर्ण कौन होता है यार वर्ण नील लोहित हो जाए है येलो माने नील लोहित होई थाए पिला माने लाल बंधाकोबी पत्र हलदी एवं केतेक फूल पेटुनिया और जेरानियम
ର ପାଖୁଡ଼ା ପ୍ରଭୃତି ଅନେକ ପ୍ରାକୃତିକ ପଦାର୍ଥ ରହିଛି ଯାହା ଦ୍ରବଣରେ ଅମ୍ଳ ବା କ୍ଷାରକ ଉପସ୍ଥିତି କ'ଣ ସୂଚାଇ ଥାନ୍ତି। ତାହେଲେ ଯିଏ ଆମକୁ ଅମ୍ଳ ଓ କ୍ଷାରକ ବିଷୟରେ ସୂଚାଇଲା ତାକୁ ଆମେ କ'ଣ କହିବା? ତାକୁ ପିଲାମାନେ ଆମେ ଗୋଟେ ସୂଚକ ବୋଲି କହିବା। ଯିଏ ଆମକୁ ସୂଚାଏ ଯେ ଅମ୍ଳ କିମ୍ବା କ୍ଷାରକ ତାକୁ ଆମେ ସୂଚକ ବୋଲି କହିଲେ। ଯେମିତି ଲିଟମସ୍ ଦ୍ରବଣ, ତାହେଲେ ଲିଟମସ୍ଟା ହେଉଛି ଆମର କ'ଣ ଗୋଟେ ସୂଚକ ହେଲା, ସୂଚକ ବୁଝିହେଲା। ତାହେଲେ ଆମେ ସୂଚକ ବୋଲି କହିଲେ ହେଲା। ହେଡ଼ିଂ କରିଦିଅ ସୂଚକ କାହାକୁ କହିବା। ପିଲାମାନେ କେତୋଟି ଅମ୍ଳର ବା କ୍ଷାରକର ଆମେ ଲେଖିବା। ପିଲାମାନେ 1 ମାର୍କ କୋଶ୍ଚିନ୍ ପରୀକ୍ଷାରେ ଆସୁଛି, ତମେ ତାକୁ ଇମ୍ପୋର୍ଟାଣ୍ଟ ନୋଟ୍ କରିକି ଲେଖ। ପିଲାମାନେ ହାଇଡ୍ରୋକ୍ଲୋରିକ୍ ଏସିଡ୍ ଫର୍ମୁଲା କ'ଣ ଆସିଲା? HCl ବୁଝିହେଲା। ସେମିତି ସଲଫ୍ୟୁରିକ୍ ଏସିଡ୍ ଫର୍ମୁଲା କ'ଣ ଆସିଲା? H2SO4 ହେଲା। ଆଉ ସେମିତି ନାଇଟ୍ରିକ୍ ଏସିଡ୍ ଫର୍ମୁଲା କ'ଣ ଆସିବ? HNO3 ବୁଝିହେଲା। ସେମିତି ଏସିଟିକ୍ ଏସିଡ୍ ଫର୍ମୁଲା କ'ଣ ଆସିବ? ଲେଖିଦିଅ ଏସିଟିକ୍ ଏସିଡ୍ CH3COOH। ସେମିତି ସୋଡ଼ିୟମ୍ ହାଇଡ୍ରୋକ୍ସାଇଡ୍ ଫର୍ମୁଲା କ'ଣ ଆସିବ? ଏଇଟା ଆମର ବହିରେ ଦେଇଛି ପିଲାମାନେ, ଅଣ୍ଡରଲାଇନ୍ ବି କରିଦିଅ। ତମେ ନୋଟ୍ କଲେ ଭଲ ହେବ, ଏଇ ଅଣ୍ଡରଲାଇନ୍ ନୋଟ୍ କରିଦିଅ ସୋଡ଼ିୟମ୍ ହାଇଡ୍ରୋକ୍ସାଇଡ୍। ତାପରେ କ୍ୟାଲସିୟମ୍ ହାଇଡ୍ରୋକ୍ସାଇଡ୍ କ'ଣ ହେଇଯିବ? CaOH2 ବୁଝିହେଲା। ସେମିତି ପଟାସିୟମ୍ ହାଇଡ୍ରୋକ୍ସାଇଡ୍ କ'ଣ ହେଇଯିବ? KOH ହଁ କି ନାହିଁ? ତାହେଲେ ମ୍ୟାଗ୍ନେସିୟମ୍ ହାଇଡ୍ରୋକ୍ସାଇଡ୍ କ'ଣ ହେଇଯିବ? MgOH2 ବୁଝିହେଲା, MgOH2। ସେମିତି ଏମୋନିୟମ୍ ହାଇଡ୍ରୋକ୍ସାଇଡ୍ କ'ଣ ହେଇଯିବ? ଆମୋନିୟମ୍ ହାଇଡ୍ରୋକ୍ସାଇଡ୍ ହେଇଯିବ NH4OH। ତାହେଲେ ପିଲାମାନେ ହାଇଡ୍ରୋକ୍ଲୋରିକ୍ ଏସିଡ୍ ହେଲା HCl, ସଲଫ୍ୟୁରିକ୍ ଏସିଡ୍ ହେଲା H2SO4, ଆମୋନିୟମ୍ ହାଇଡ୍ରୋକ୍ସାଇଡ୍ ହେଲା NH4OH, ନାଇଟ୍ରିକ୍ ଏସିଡ୍ ହେଲା HNO3, ଏସିଟିକ୍ ଏସିଡ୍ ହେଲା CH3COOH, ସୋଡ଼ିୟମ୍ ହାଇଡ୍ରୋକ୍ସାଇଡ୍ ହେଲା NaOH, କ୍ୟାଲସିୟମ୍ ହାଇଡ୍ରୋକ୍ସାଇଡ୍ ହେଲା CaOH2, ପଟାସିୟମ୍ ହାଇଡ୍ରୋକ୍ସାଇଡ୍ ହେଲା KOH, ମ୍ୟାଗ୍ନେସିୟମ୍ ହାଇଡ୍ରୋକ୍ସାଇଡ୍ ହେଲା MgOH2। ତାହେଲେ ଆମେ ପିଲାମାନେ ପଢ଼ିଲେ ଲିଟମସ୍ ପେପର ହଁ କି ନାହିଁ? ଲିଟମସ୍ କ'ଣ କଲା? ଆମକୁ ବର୍ଣ୍ଣ ପରିବର୍ତ୍ତନ କରିକି ସୂଚାଇଲା କ'ଣ ଇଏ ଅମ୍ଳ କି କ୍ଷାରକ ହଁ କି ନାହିଁ? ଇଏ ଅମ୍ଳ କି କ୍ଷାରକ ଲିଟମସ୍ ବର୍ଣ୍ଣ ପରିବର୍ତ୍ତନ କରିଗଲା। ପିଲାମାନେ ଏମିତି କିଛି ପଦାର୍ଥ ଅଛି ଯାହାକୁ କି ଆମେ କ'ଣ କରିବା? ଶୁଙ୍ଘିକି ଜାଣିପାରିବା, ମାନେ ଗନ୍ଧରୁ ଜାଣିପାରିବା। ତାକୁ ଆମେ ଯାହାକୁ ଗନ୍ଧରୁ ଜାଣିପାରିବା ତାକୁ ଆମେ କ'ଣ କହିବା? ତାକୁ ଆମେ ଘ୍ରାଣ ସୂଚକ କହିବା। କ'ଣ? ଘ୍ରାଣ ସୂଚକ। ଲେଖିଦିଅ ଇମ୍ପୋର୍ଟାଣ୍ଟ ପଏଣ୍ଟ ଅଣ୍ଡରଲାଇନ୍ କରିଦିଅ। ତାହେଲେ ଘ୍ରାଣ ସୂଚକ ପିଲାମାନେ କିଛି ଇଏ ନାହିଁ, ଖାଲି କ୍ଲାସ୍ କରିଚାଲ, ମୋର ପୁରା ବଢ଼ିଆ ମାର୍କ ରହିବ। ମୁଁ ପୁରା ବିଟ୍ ବାଇ ବିଟ୍ ତୁମକୁ ପଢ଼େଇ ଦେବି। ତାହେଲେ ପିଲାମାନେ ଘ୍ରାଣ ସୂଚକ କ'ଣ ଆମେ ବୁଝିଲେ। ପିଲାମାନେ ଭିଡ଼ିଓଟିକୁ ଲମ୍ବା ହେଇଯିବ, ତେଣୁ ଆମେ ନେକ୍ସଟ କ୍ଲାସ୍ରେ ପଢ଼ିବା ହେଲା ଅମ୍ଳ ଓ କ୍ଷାରକ ଧାତୁ ସହ ରାସାୟନିକ ପ୍ରତିକ୍ରିୟା କରେ କିପରି, ଏବଂ ନେକ୍ସଟ କ୍ଲାସ୍ରେ ବହୁତ ଗୁଡ଼ିଏ ଏକ ଲମ୍ବା କ୍ଲାସ୍ ହେବ। ଅମ୍ଳ ଓ କ୍ଷାରକ ମିଶିଲେ କେମିତି ଲବଣ ଓ ଜଳ ତିଆରି ହୁଏ ହେଲା, ବହୁତ ଗୁଡ଼ିଏ କ୍ଲାସ୍। ଏବଂ ଏଇଟା ହେଲା ଇମ୍ପୋର୍ଟାଣ୍ଟ ଚାପ୍ଟର, ଏଥିରୁ ବହୁତ ଗୁଡ଼ିଏ କୋଶ୍ଚିନ୍ ପରୀକ୍ଷାରେ ଆସୁଛି। ତୁମେ ଯଦି ଦଶମରେ 90% ଉପରେ ଦେଖ, ଏଥରକ ପୁରା ହାର୍ଡ଼ ମାର୍କିଂ ହେଇଛି। ଦେଖିବ ଗୋଟେ ଗୋଟେ ସ୍କୁଲରେ ହାଏଷ୍ଟ ମାର୍କ 80% ବି ଯାଇଛି। ତେଣୁ ତୁମକୁ ଯଦି 90% ଉପରେ ରଖିବାକୁ ଅଛି ତାହେଲେ ତୁମକୁ ବହି ପଢ଼ିବାକୁ ପଡ଼ିବ, ଡେଲି କ୍ଲାସ୍ କରିବାକୁ ପଡ଼ିବ, ଡେଲି କୋଚିଂ ଯିବାକୁ ପଡ଼ିବ। ତୁମକୁ ବହି ହେଉଛି ଇମ୍ପୋର୍ଟାଣ୍ଟ ହେଲା, ତାକୁ ଅଣ୍ଡରଲାଇନ୍ କରିବାକୁ ପଡ଼ିବ, ରିଭାଇଜ୍ କରିବାକୁ ପଡ଼ିବ। ଏଇଭଳି ପଢ଼ିଲେ ଆମେ ବଢ଼ିଆରୁ ବଢ଼ିଆ ମାର୍କ ରଖିପାରିବା। ଧନ୍ୟବାଦ ପିଲାମାନେ। ଚ୍ୟାନେଲକୁ ନୂଆ ଆସିଥିଲେ ସବସ୍କ୍ରାଇବ୍ କରିଦେବ ଏବଂ ଭିଡ଼ିଓକୁ ସେୟାର କରିବାକୁ ଭୁଲିବ ନାହିଁ।